ມັນໄທມີຢູ່ແລ້ວ. ແຕ່ເປັນຫຍັງເຂົາຜູກສຳພັນກັບຣັດເຊຍ? ເປັນຫຍັງເຂົາສະເອິກສະເອີ້ນນຳຣັດເຊຍ? ເພາະເຂົາລ່ຳລວຍມະຫາສານ. ນ້ຳມັນທີ່ຊື້ມາຈາກຣັດເຊຍນັ້ນຖືກ, ເຂົາໄດ້ກຳໄລມະຫາສານ. ຂາວຂຽວໄປອ້ອນວອນປູຕິນ, ທັງໆທີ່ປູຕິນເຮັດສົງຄາມເຂົາກໍບໍ່ສົນ, ເຂົາບໍ່ໄດ້ມີຈັນຍາບັນເລື່ອງມະນຸດສະທຳດອກ, ບໍ່ມີ, ພວກນີ້ບໍ່ມີ. ຂ້າພະເຈົ້າບອກໂລດ, ເຂົາໄມ່ມີມະນຸດສະທຳ, ເຂົາໄມ່ມີສິນລະທຳອີກດ້ວຍ. ນັກປົກຄອງ, ນັກການເມືອງໄມ່ມີສິນລະທຳ, ໄມ່ມີຍຸຕິທຳດ້ວຍ, ໄມ່ມີມະນຸດສະທຳດ້ວຍ. ຄັນເຂົາບໍ່ມີເບສິກໂຕນີ້ລະບໍ່ໄດ້. ນັກການເມືອງໃນໂລກນີ້ເຂົາມີມະນຸດສະທຳ. ແຕກຕ່າງກັນບໍ່? ໃນການາດາ ນັກການເມືອງແຕ່ລະຄົນມີມະນຸດສະທຳເບິດທຸກຄົນ. ກະຊິຖາມແນວໃດກະຖາມໂລດ. ຄັນແຕະເລື່ອງມະນຸດສະທຳເຂົາບໍ່ເອົາໂລດເດ້. ຫຼັກການຂອງເຂົາແມ່ນແຕະເລື່ອງມະນຸດສະທຳບໍ່ໄດ້. ແຕ່ນັກການເມືອງໄທໄມ່ສົນ. ກູໄດ້, ກູມີໂອກາດດີກວ່າ. ຂໍໂທດນະທີ່ໄດ້ພູດນີ້ນະ. ຈີນຣັດເຊຍ ກະຂອງເຂົາໂຈນໂຈ່ງແຈ້ງ ຂຶ້ນທີ່ວັດທຸກວັນ ມັນເປັນຈິງ 100 ເທົ່າ ໄດ້ຄົນໄທໄດ້ຄິດ ແລະ ເລືອກຂ້າງຊັດເຈນ ເພາະວ່າຈີນ ຣັດເຊຍ ໄມ່ເປັນທີ່ໄວ້ວາງໃຈຂຶ້ນທຸກວັນ. ນັ້ນແຫຼະ ທີ່ລຸງເວົ້າມາທຳອິດມັນກໍອາດຈະຂັດໃຈຢູ່ເນາະ, ອ້າຍເວົ້າມາ ນ້ອງທະນະພອນ ອາດຈະຂັດໃຈຢູ່ເບື້ອງຕົ້ນເດີ. ແຕ່ຕອນນີ້ຮູ້ສຶກວ່າຄົນໄທຈະຮູ້ຈັກປຽບທຽບຢູ່ແລ້ວເນາະ. ແຕ່ຕົ້ນທີແລກກໍອາດຈະຂັດໃຈຢູ່ນະ, ອາດຈະທະແມ່ງທະແມ່ງຢູ່ນະ, ແຕ່ຕອນນີ້ຊັດເຈນຂຶ້ນແລ້ວນະ. ຊື້ລາຄາຖືກຈາກຣັດເຊຍ ແຕ່ມາຂາຍລາຄາໜ້າໂຮງກັ່ນສິງກະໂປ. ນັ້ນແຫຼະ ອັນນີ້ແມ່ນຄ້າ, ຄົນໄດ້ປະໂຫຍດແມ່ນໃຜລະ? ກະແມ່ນກຸ່ມທີ່ວ່າຄຸມນ້ຳມັນນັ້ນແຫຼະ, ກຸ່ມຄ້ານ້ຳມັນນັ້ນແຫຼະ. ແຕ່ໄມ່ໃຊ່ຄົນໄທນະໄດ້ນະ, ໄມ່ໃຊ່. ແລ້ວໄປເອົາປະໂຫຍດທີ່ວ່າໄປໜູນຣັດເຊຍ, ໄປຊື້ນ້ຳມັນຣັດເຊຍ, ໝາຍຄວາມວ່າທຸກບາດທຸກສະຕາງ ເໝືອນດັ່ງໃຫ້ອາວຸດໄປຖິ້ມໃສ່ຢູເຄຣນ. ນັ້ນຢູໂຣບເຂົາຫັນຫຼັງບອກວ່າ, ເຂົາບອກວ່າຕ້ອງລົງໂທດ, ຕ້ອງແຊງຊັນ ກະຍ້ອນອັນນີ້. ເຂົາຕັດສິນໃຈລົງໂທດກະແມ່ນອັນນີ້. ເພາະວ່າເຂົາບໍ່ໃຫ້ເອົາເງິນນີ້ໄປຊື້ອາວຸດມາຂ້າຄົນຢູເຄຣນ. ນີ້ ແລ້ວຄົນໄທກໍໄດ້ປະໂຫຍດຈາກຢູເຄຣນສະໄໝກ່ອນ ກໍເຂົ້າໂພດ, ເຂົ້າສາລີ, ນ້ຳມັນພືດ, ຫຼາຍຢ່າງທີ່ຄົນໄທໄດ້ປະໂຫຍດຈາກຢູເຄຣນ ແລ້ວກໍປຸຍໄດ້ຈາກຢູເຄຣນ ແມ່ນບໍ່? ໂພແທສຊຽມຕ່າງໆ ໄດ້ມາຈາກຢູເຄຣນ. ແຕ່ຕອນນີ້ໄມ່ຮູ້ວ່າໄດ້ມາຫຼືບໍ່, ແຕ່ແຕ່ກ່ອນນັ້ນໄດ້ມາຫຼາຍຢ່າງ. ຮອດຊາກລົດຖັງພຸ້ນນະ ໄດ້ມາຈາກຢູເຄຣນ, ຈັກລົດຖັງພຸ້ນ ຫຼາຍຢ່າງ. ແຕ່ວ່າກໍຫັນຫຼັງໃຫ້ຢູເຄຣນຄືເກົ່ານັ້ນແຫຼະ. ແລ້ວຫັນໜ້າໃຫ້ຣັດເຊຍ, ຫັນຫຼັງໃຫ້ຢູເຄຣນ. ເຫັນບໍ່? ອັນນີ້ເລື່ອງເຫຼົ່ານີ້ກະເວົ້າຄວາມຈິງໃຫ້ຟັງແລ້ວ. ການແຊກແຊງທາງການເມືອງ, ຣັດເຊຍ, ຈີນ ແຊກແຊງການເມືອງໄທຊັດເຈນ, ລຸງບອກໃຫ້ຊັດເຈນເລີຍ. ແລະເຂົາໜູນກຸ່ມຄອມມິວນິດເກົ່ານັ້ນ ຢ່າໃຫ້ລົ້ມປະເທດໄທຢູ່ດຽວນີ້. ຢ່າໃຫ້ກຸ່ມພວກຄອມມິວນິດໃນໄທນີ້ກຳອຳນາດແບບລາວນັ້ນ. ເຂົາຢາກໃຫ້ກຸ່ມຄອມມິວນິດໃນໄທກຳອຳນາດແບບລາວ. ຄົນໄທຮູ້ຫຼືໄມ່ຮູ້? ຄວາມປາດຖະໜາຂອງປູຕິນນັ້ນ ເຂົາຢາກໃຫ້ກຸ່ມຜະເດັດການແບບລາວນີ້ນະ ກຳອຳນາດໃນໄທ. ເຂົາບໍ່ຢາກໄດ້ອຳນາດແບບຄູ່ມື້ນີ້, ເຂົາບໍ່ຢາກໄດ້. ແຕ່ເຂົາທຳທ່າເໝືອນວ່າ ທຳທ່າທຳດີນຳ. ບີຕອງວ່າຈັ່ງໃດ? ບີຕອງວ່າ ຄົນໄທທີ່ຮູ້ເລື່ອງນີ້ມີສ່ວນນ້ອຍ ເພາະຟັງແຕ່ຂ່າວ ຊ ໃຊ່ຄັບ ໃຊ່ຄັບ ກໍຟັງແຕ່ຂ່າວ ຂ່າວເພັດພັດປິວປັ່ນປ່ວນ. ແມ່ນ ຟັງແຕ່ຂ່າວທີ່ເຂົາສ່ຽມມາແຫຼະ ເຂົາສ່ຽມ ທີ່ເຂົາຮັບໃຊ້ມານັ້ນ. ດັ່ງນັ້ນ ລຸງເວົ້າ ແລ້ວເອົາມາຄິດເບິ່ງດູ ລຸງບໍ່ແມ່ນຄົນໄທ ແຕ່ລຸງໄດ້ປະໂຫຍດຈາກປະເທດໄທໃນສະໄໝກ່ອນ ຄືໄດ້ມາເປັນອົບພະຍົບ. ຂອບໃຈທີ່ໄດ້ເປັນອົບພະຍົບຢູ່ໄທນັ້ນນະ ແລະ ໄດ້ມາຮອດປະເທດທີສາມນີ້ ລຸງຍັງຂອບໃຈເທົ່າທຸກວັນນີ້. ຄັນບໍ່ມີປະເທດໄທນີ້ ລຸງອາດຈະຕາຍແລ້ວກໍໄດ້. ຄວາມສ່ຽງໃນປະເທດໄທທີ່ລຸງສ່ຽງນັ້ນ ກໍມີຢູ່ 20% ລອດ 80% ຢູ່ໃນໄທ ກໍຍັງດີ 80% ສ່ຽງ 20% ລຸງກໍຍັງຂອບໃຈເທົ່າທຸກວັນນີ້. ແລະກໍຮູ້ບຸນຄຸນເທົ່າທຸກວັນນີ້ ໄດ້ມາຮອດປະເທດທີສາມ ກໍຮູ້ມາທຸກວັນນີ້ ເຖິງຈະຖືກກັກໄວ້ນານກໍຢ່າ. ກຣມນ ນີ້ຕັ້ງ ພວກມະຫາດໄທນີ້ຕັ້ງໃຈແກ້ງພວກລຸງນີ້ໃຫ້ຢູ່ 5 ປີຫັ້ນນະ ຍ້ອນວ່າຢາກຂໍຄວາມຊ່ວຍເຫຼືອຈາກນານາຊາດ. ປະເທດເຂົາຍື່ນມືມາເອົາແລ້ວກໍບໍ່ໃຫ້ອອກໄປ ຕ້ອງດຶງ ຕ້ອງຫ່ວງ ຕ້ອງໂຮນໄວ້ ກໍບໍ່ເປັນຫຍັງ. ລຸງກໍຂຽນຈົດໝາຍໄປຫາມະຫາດໄທ ພາກັນຂຽນ ພາກັນເຊັນ ວ່າພວກເຮົາໜີຕາຍຄອມມິວນິດ. ແຕ່ມະຫາດໄທກໍບອກວ່າພວກເຮົານີ້ໜີໄພເສດຖະກິດ ເພື່ອກົດດັນສະຫະປະຊາຊາດ ຈົນວ່າຈຳນວນໜຶ່ງກໍໄດ້ສົ່ງກັບລາວແບບຫ້ວຍນ້ຳຂາວນັ້ນແຫຼະ ທັງໆທີ່ຕ່າງປະເທດເຂົາຮັບເອົາ ແຕ່ປະເທດໄທບໍ່ໃຫ້ໄປ. ລາວແດງຕໍ່ລອງຈະແລກຜົນປະໂຫຍດ ເອົາພວກອົບພະຍົບໃນນີ້ແລກກັບຜົນປະໂຫຍດ ໃນລັດຖະບານອະພິສິດນະ. ດັ່ງນັ້ນຈຶ່ງສົ່ງອົບພະຍົບ 8,000 ຄົນກັບຄືນລາວນັ້ນ ທັງໆທີ່ໂລກເຂົາຮັບເອົາໄປຢູ່. ຈາກຖ້ຳກະບອກ ນາຍພົນວັງປາວແລກເອົາ ເອົາເງິນໄປແລກເອົາ ຂໍໃຫ້ເອົາອອກມາ ຂໍໃຫ້ພະອີ່ຫຍັງ ພະໃນຖ້ຳກະບອກຫັ້ນນະ ພະອັນນັ້ນລາວມັກຊ່ວຍຄົນດອກ ຍາທ່ານອັນນັ້ນ ຍາທ່ານອີ່ຫຍັງ ລືມຊື່ເພິ່ນແຫຼະ. ເພິ່ນຊ່ອຍພວກຢາເສບຕິດໃນຖ້ຳກະບອກຫັ້ນ ໄດ້ອອກມາຢູ່ອາເມລິກາບັກຫຼວງຫຼາຍໄພມາກ 15,000 ຄົນຕອນສຸດທ້າຍນີ້ 1990 ນີ້ນະ 99 ນີ້ນະ ໄດ້ອອກມາໄດ໋. ນາຍພົນວັງປາວໄປຕໍ່ລອງເອົາມາໄດ້ 15,000 ຄົນໄດ໋. ນາຍພົນວັງປາວນີ້ສ້າງຄຸນປະໂຫຍດມະຫາສານໄດ໋. ນີ້ລະພີ່ນ້ອງ. ດັ່ງນັ້ນພີ່ນ້ອງ ເລື່ອງຄົນໄທນີ້ທີ່ຍັງບໍ່ຮູ້ຈັກຫັ້ນ ທີ່ຍັງໄປມັກຣັດເຊຍ ມັກຈີນຢູ່ນັ້ນ ກໍຊິແບບດຽວກັບຄົນລາວໃນສະໄໝກ່ອນ ທີ່ບໍ່ຮູ້ຈັກວ່າລັດທິຜະເດັດການມັນເປັນແນວໃດ ລັດທິຄອມມິວນິດແນວໃດ. ປະເທດໄທຄູ່ມື້ນີ້ບໍ່ແມ່ນຜະເດັດການເດ້ພີ່ນ້ອງ ບໍ່ແມ່ນຜະເດັດການ. ເຂົາເຄິ່ງປະຊາທິປະໄຕ ແລະ ກໍກຸ່ມຜົນປະໂຫຍດ. ລະບອບການເມືອງໄທທຸກມື້ນີ້ເຄິ່ງຜະເດັດການ ແລະ ກຸ່ມຜົນປະໂຫຍດ. ບໍ່ໄດ້ແມ່ນຜະເດັດການເບິດໃດ໋ ເປັນປະຊາທິປະໄຕເຄິ່ງໃດ໋ ເຄິ່ງໆ. ນີ້ ແລະ ກຸ່ມຜົນປະໂຫຍດເຂົ້າໄປສວຍໂອກາດ. ອັນນີ້ເວົ້າແຈ້ງຄັກລະບາດນີ້ນະ ເວົ້າແຈ້ງປານຫຍັງ ປານຕາເວັນພຸ້ນແຫຼະ. ຫາກແຕ່ລຸງຈະບໍ່ບອກຊື່ວ່າແມ່ນໃຜດອກ ແຕ່ວ່າກຸ່ມຜົນປະໂຫຍດເຂົ້າໄປແຊກແຊງການເມືອງ ບໍ່ໄດ້ເປັນປະຊາທິປະໄຕ 100% ໃດ໋. ເລືອກຕັ້ງກໍມີການໂກງ ມີການຫຼິ້ນພັກຫຼິ້ນພວກ ຄະນະກຳມະການການເລືອກຕັ້ງກໍບໍ່ໄດ້ໂປ່ງໃສ ເກີດວິກິດທາງການເມືອງຢູ່ແບບນີ້ແຫຼະ ຍ້ອນການແຊກແຊງຂອງຣັດເຊຍ ແລະ ຈີນໂຊວຽດນັ້ນແຫຼະ. ບາດນີ້ມາເວົ້າເຖິງຣັດເຊຍ ບາດນີ້ ຣັດເຊຍທີ່ເປັນຜະເດັດການນີ້ ເປັນຫຍັງພວກອາຊຽນຈຶ່ງແຫ່ນຳມັນຢູ່ຫັ້ນ ແຫ່ດີອົກດີໃຈໄປຈັບມືກັບຜະເດັດການນັ້ນ. ຄັນຊິເວົ້າທາງສິນທາງທຳ ທາງສັດຈະທຳ ທາງຄວາມຍຸຕິທຳນີ້ ຜູ້ໃດທີ່ໄປແຫ່ນຳໂຈນນັ້ນນະ ກໍເປັນໝູ່ໂຈນ, ຜູ້ໃດທີ່ຝັກໃຝ່ນຳໂຈນກໍເປັນໂຈນເນາະ ແມ່ນບໍ່? ດັ່ງນັ້ນພີ່ນ້ອງ ໃຫ້ຄິດເອົາ ໃຫ້ຄິດວ່າໃນໂລກເສລີນີ້ນະ ຖ້າວ່າຄືຂ້າພະເຈົ້ານີ້ ມື້ແລງນີ້ລະໄປກິນເຫຼົ້າກັນກັບ ນັ່ງຢູ່ກັບອັນມາເຟຍໂມຕາ ຕຳຫຼວດມັນໄລ່ຈັບມາເຟຍໂມຕາຢູ່ແລ້ວ ໄປເຫັນຂ້າພະເຈົ້ານັ່ງຢູ່ນຳ ມັນຈັບຂ້າພະເຈົ້າໄປພ້ອມເດ້ ເພາະຂ້າພະເຈົ້ານັ່ງນຳໂຈນ. ອັນນັ້ນຄືກັນ ການເມືອງຊັ້ນສູງ ເຈົ້າເປັນຄົນຜູ້ດີແລ້ວ ເປັນນັກການເມືອງ ເປັນນັກປົກຄອງຫຍັງແລ້ວ ເຈົ້າໄປຮ່ວມມືກັບໂຈນ ເຈົ້າກໍເປັນໂຈນ ໃນສາຍຕາຂອງຂ້າພະເຈົ້າເດີນີ້ນະ. ສາຍຕາຜູ້ອື່ນບໍ່ຈັກ ແຕ່ຂ້າພະເຈົ້າວ່າ ຜູ້ໃດໄປຈັບມືໂຈນ ນັ່ງນຳໂຈນ ກິນນຳໂຈນ ອອມຊອມນຳໂຈນ ກໍເປັນໂຈນ. ໂຈນຫຼາຍແບບເດ້ ໂຈນມັນມີຫຼາຍແບບ. ແລະ ຂ່າວອີກມື້ນີ້ ບັກແຊໄກ ອີວານອບ ທີ່ປູຕິນຫວັງວ່າຊິເອົາບັກນີ້ຂຶ້ນມານັ່ງອຳນາດ ຊິແກ້ໄຂບັນຫານັ້ນ ຕາຍໝັບແລ້ວເດີ. ຄົນໃກ້ຊິດຂອງປູຕິນຕາຍໝັບແລ້ວ ໝັບໝາແລ້ວ. ສາເຫດໃດບໍ່ຮູ້ ໝັບແລ້ວ. ນາຍປູຕິນນີ້ອີກບໍ່ນານກໍອາດຈະໝັບກໍໄດ້ ອາດຈະໝັບໝາກໍໄດ້ເດ້ພີ່ນ້ອງ. ຕອນນີ້ນາຍປູຕິນນອນບໍ່ຫຼັບ ນອນກໍເອົາທະຫານໄປຍາມໄປປົກປ້ອງ ແປວ່າບໍ່ກ້າຢູ່ແບບໂດດດ່ຽວແລ້ວ ເດີນຕາມຖະໜົນກໍບໍ່ກ້າຍ່າງແລ້ວ. ນາຍປູຕິນບໍ່ກ້າຍ່າງຕາມຖະໜົນເດ້. ວ່າມັນມີຄວາມສຸກຫຼືບໍ່ ໃຫ້ຄິດເອົາ. ມັນມີເງິນເປັນໝື່ນເປັນລ້ານເປັນແສນ ມັນກໍບໍ່ມີຄວາມສຸກ ເພາະມັນຈະບໍ່ໄດ້ໃຊ້. ມັນເວນກຳຂອງມັນເນາະ ໝູ່ຂອງມັນກໍຕາຍໄປແລ້ວ. ຕໍ່ໄປອາດຈະແມ່ນນາຍປູຕິນໄດ້ຕາຍ ບໍ່ວິທີໃດກໍວິທີໜຶ່ງ. ໃນຕອນນີ້ຢູເຄຣນເຂົາຊອກວິທີ ເວລາຣັດເຊຍເຄື່ອນໄຫວຍ້າຍລົດນິວເຄລຍອອກມານັ້ນນະ ຢູເຄຣນເຂົາເຫັນເບິດນະ. ມັນລາກລົດນິວເຄລຍອອກມາຫຼາຍຄັນ ລູກບັກໃຫຍ່ຫັ້ນນະ ມັນອອກມາໂຊ. ຢູເຄຣນເຂົາຮູ້ແລ້ວວ່າມັນແກ່ມາຢູ່ໃສ. ເຂົາບອກວ່າເຖິງເວລາເຂົາຊິລະເບີດນິວເຄລຍມັນ ເວລາມັນລາກອອກມາ ເຂົາຊິລະເບີດນິວເຄລຍບັກປູຕິນໄດ໋ ໃຫ້ມັນລົ້ມລະລາຍ ໃຫ້ມັນລະເບີດເບິດເມືອງຣັດເຊຍນັ້ນນະ. ນິວເຄລຍໂຕເອງ ທຳລາຍໂຕເອງນັ້ນນະ. ນີ້ແຫຼະພີ່ນ້ອງ ແມ່ນແຫຼະ ລັບລວງພາງເປັນລັດຊ້ອນລັດນັ້ນແຫຼະ ອັນນັ້ນແຫຼະນະ. ຂ້າພະເຈົ້າກໍໄດ້ບອກໄປແລ້ວ ໄດ້ບອກໄປແລ້ວເດີ. ຕອບແທນບຸນຄຸນປະເທດໄທ ຂ້າພະເຈົ້າໄດ້ເວົ້າຄວາມຈິງ ແຕ່ຄົນໄທອາດຈະໄມ່ເຊື່ອ ໄມ່ເປັນໄລ. ລັດຖະບານໄທກໍອາດຈະໄມ່ເຊື່ອ ໄມ່ເປັນໄລ. ເຈົ້າໜ້າທີ່ໄທກໍອາດຈະໄມ່ເຊື່ອ ໄມ່ເປັນໄລ. ໃຫ້ໄປຮ່ວມມືກັບລາວແດງຫຼາຍໆ ຊ່ອຍໃຫ້ມັນຢູ່ໄດ້ ແລ້ວມື້ໜຶ່ງມັນຈະຕອດເຈົ້າ ມັນຈະຈັບເຈົ້າ ມັນຈະສັບເຈົ້າ ຄືກັບອັນລັດທິລາວແດງມັນປໍລະປັກປະເທດໄທນີ້ 1000% ພີ່ນ້ອງ. ເປົ້າໝາຍຂອງມັນຄື ມັນຈະຍຶດອີສານ. ແຜນການຂອງລາວແດງຈະຍຶດອີສານດ້ວຍວິທີທາງອ້ອມ. ມັນຈະປຸກປັ່ນໃຫ້ຄົນອີສານລຸກປີ້ນລະບອບນີ້. ມັນຫວັງມາແຕ່ໃດອັນນີ້ນະ? ມັນຈະໃຊ້ມືອີສານ ມັນຈະຢືມມືຄົນໄທອີສານນີ້ແຫຼະ. ແລ້ວພີ່ນ້ອງຄົນໄທອີສານນີ້ຄິດເອົາວ່າ ທ່ານຈະມາຢູ່ໃນອຳນາດຂອງບັກລາວແດງບໍ? ທ່ານຈະເປັນຄອມມິວນິດນຳເຂົາບໍ? ທ່ານຈະເຊື່ອບັກບຸນຍັງ ວໍລະຈິດບໍ? ບັກບຸນຍັງ ວໍລະຈິດກໍຄົນອຸບົນບໍ? ຄົນຫຼັກຄວາຍດອກ ບຸນຍັງ ວໍລະຈິດ. ນາມສະກຸນກໍບໍ່ແມ່ນວໍລະຈິດ ມັນໃສ່ໄປຊື່ໆ ນາມສະກຸນນັ້ນ ມັນເອົານາມສະກຸນເຂົາມາໃສ່. ບັກງູຮັກກໍແມ່ນແກວບ້ານຫວ່ານພັນລະກາ, ບັກສະໝານ ວິເກດກໍແມ່ນແກວທ່າບົວ ໜອງຄາຍ. ເຂົາຫວັງວ່າຊິຍຶດເດ້ ເຂົາຊິເອົາອຳນາດຄົນອີສານນີ້ມາເປັນອຳນາດເຂົາເດ້. ໃນຕອນນີ້ເຂົາຫຼິ້ນເກມແບບນີ້ ແຕ່ຄົນໄທບໍ່ຮູ້ ຄິດວ່າ ໂອ້ຍ ລາວແດງນີ້ດີ ເປັນຕົວຢ່າງ ໂອ້ຍ ລົດໄຟກໍມີ ມາຫຍັງກໍມີ ໂອ້ ຈະເລີນເບິດ ຄວາມສຳພັນນີ້ດີຢ້ຽມ ວ່າຊັ້ນເດ້. ແຕ່ເລ່ຫຼ່ຽມຂອງລາວແດງນີ້ເໜືອກວ່າໄທອີກ ເລ່ຫຼ່ຽມ. ໃຜຢູ່ທາງຫຼັງ? ຣັດເຊຍຢູ່ທາງຫຼັງ. ຖ້າໄທຈະພູດແຮງໆ ກໍເກງໃຈຣັດເຊຍ, ຖ້າໄທຈະພູດແຮງໆ ກໍເກງໃຈແກວຫວຽດນາມ, ຖ້າໄທຈະພູດແຮງໆ ກໍເກງໃຈຈີນ, ເພາະວ່າໄມ່ມີອາເມລິກາຢູ່ເບື້ອງຫຼັງແລ້ວ. ໄທຕອນນີ້ ອາເມລິກາ